ܡܝܩܪ̈ܬܐ ܡܝܩܪ̈ܐ، ܒܬ ܩܪܚ ܩܐܠܘܟܘܢ ܗܕܝܐ ܠܛܒ̈ܐ ܡܘܟܪ̈ܝܐ ܕSBS ܩܐ ܐܕܝܘܡ، ܗܘ ܕܝܠܗ 25 ܒܬܫܪܝܢ ܬܪܝܢܐ 2024. ܒܝܬܘܬܐ ܕܚܕ ܝܠܘܦܐ ܐܘܣܬܪܠܝܐ ܒܐܡܪܐ ܝܢܐ ܕܦܝܫܐ ܝܗܘܐ ܕܘܪܒܢܐ ܒܚܕܐ ܣܦܚܬܐ ܐܝܣܪܐܝܠܝܬܐ ܓܘ West Bank، ܒܛܠܒܐ ܝܢܐ ܠܚܕ ܒܘܚܪܢܐ ܫܪܝܐ، independent investigation. ܪܢܡ ܐܒܘ ܐܙܢܝܕ ܦܝܫ ܠܗ ܢܩܝܠܐ ܒܛܝܣܬܐ ܩܐ ܡܠܒܘܪܢ ܒܕܪܒܐ ܥܡܘܩܐ ܕܐܣܝܐ ܐܡܪܐ ܝܢܐ ܕܡܘܡܟܢ ܬܠܩ ܠܚܙܝܬܐ ܡܢ ܚܕܐ ܥܝܢܐ. ܡܫܬܐܠܢ̈ܐ ܓܘ United Arab Emirates ܕܒܝܩ ܠܗܘܢ ܠܬܠܬܐ ܦܪ̈ܨܘܦܐ ܒܫܟܘܬܐ ܕܩܛܠܬܐ ܕܚܕ ܪܒܝ ܐܝܣܪܐܝܠܝܐ ܡܠܕܘܒܝܐ ܓܘ ܐܬܪܐ. ܡܟܬܒܐ ܕܪܫ ܘܙܝܪ̈ܐ ܒܢܝܡܝܢ ܢܬܢܝܗܘ ܡܚܘܬܬ ܠܗ ܒܘܬ ܡܘܬܐ ܕܙܐܒܝ ܟܘܓܢ، ܘܡܫܘܡܗܐ ܠܗܘܢ ܚܕ ܪܘܫܥܐ ܪܒܐ ܚܪܒܐ ܘܪܗܝܒܝܐ ܕܪܩܘܒܠ ܕܫܡܝܘܬܐ. ܒܐܡܐ ܕܨܪ̈ܘܚܐ ܘܩܕܦܝܬ̈ܐ ܘdrones ܦܝܫ ܠܗܘܢ ܡܚܝܐ ܡܢ ܠܒܢܢ ܓܘ ܡܬܚܐ ܕ24 ܣܥܬ̈ܐ ܕܥܒܪ. ܓܝܣܐ ܘܬܫܡܫܝܬ̈ܐ ܘambulance ܕܐܝܣܪܐܝܠ ܐܡܝܪܗܘܢ ܕܡܣܘܡܣܡ ܠܗܘܢ ܩܐ ܫܒܥܐ ܦܪ̈ܨܘܦܐ، ܒܚܒܫܐ ܚܕ ܓܒܪܐ ܕ60 ܫܢ̈ܐ ܕܝܠܗ ܓܘ ܐܝܟܢܝܘܬܐ ܪܒܐ ܚܪܒܐ، ܡܢ ܒܬܪ ܨܪ̈ܘܚܐ ܡܚܝ ܠܗܘܢ ܥܠ ܓܪܒܝܐ ܕܐܝܣܪܐܝܠ. ܒܢܝܢܐ ܕܡܘܬܒܐ ܕܐܘܣܬܪܠܝܐ، Australian Parliament، ܒܬ ܫܒܩ ܠܫܪܝܬܐ ܒܠܝܐ ܒܪܢܓܐ ܦܘܪܬܩܠܝܐ ܐܕܝܘܡ، ܐܝܩܪܐ ܕܝܘܡܐ ܬܒܝܠܝܐ ܡܒܛܠܬܐ ܕܥܢܦܐ ܕܪܩܘܒܠ ܕܢܫ̈ܐ. ܘܙܝܪܬܐ ܕܢܫ̈ܐ ܟܝܬܝ ܓܠܓܪ ܒܐܡܪܐ ܝܠܗ ܕܐܗܐ ܝܘܡܐ ܒܬ ܝܗܒܠ ܦܘܪܣܬ ܠܡܥܛܦܬܐ ܥܠ ܫܘܝܐ ܥܠܝܐ ܠܐ ܡܬܩܒܠܢܐ ܒܘܬ ܥܢܦܐ ܕܪܩܘܒܠ ܕܢܫ̈ܐ. ܣܘܕܐ ܡܢ ܐܬܪ̈ܘܬܐ ܓܘ ܛܘܪܐ، ܝܢ developing countries، ܩܡ ܗܘܝ ܠܗܘܢ ܠܚܦܠ ܥܒܕܐ ܡܙܝܓܐ، mixed reaction، ܒܘܬ ܡܟܫܛܬܐ ܕܚܕ ܣܘܙܓܪܐ ܠܟܠܝܬܐ ܕܪܩܘܒܠ ܕܫܘܚܠܦܐ ܕܡܘܢܚܐ، ܟܕ ܚܕܟܡܐ ܐܬܪ̈ܘܬܐ ܠܐ ܡܘܚܙܐ ܠܗܘܢ ܩܒܠܬܝܗܝ ܒܘܬ ܕܗܘ ܦܠܛܐ. ܠܘܡܕܐ ܕCOP29 ܓܘ ܒܟܘ، ܐܕܪܒܝܓܢ، ܡܘܩܪܒ ܠܗ ܠܚܕ ܢܝܫܐ ܕ300 ܒܠܝܘܢ̈ܐ ܕܘܠܪ̈ܐ ܫܢܬܐܝܬ ܠܗܝܪܬܐ ܕܐܬܪ̈ܘܬܐ ܡܣܟܢ̈ܐ ܕܟܠܝ ܕܪܩܘܒܠ ܡܥܒܕܢܘܬܐ ܕܫܘܚܠܦܐ ܕܡܘܢܚܐ. ܐܪܫܟܝܬܐ ܕܦܟܣܬܢ ܦܝܫ ܠܗ ܡܘܬܒܬܐ ܬܚܘܬ ܓܠܩܬܐ ܕܐܡܝܢܘܬܐ ܡܢ ܩܕܡ ܫܪܝܬܐ ܕܬܓܠܝܬ̈ܐ ܡܢ ܓܒܐ ܕܣܢܕܢ̈ܐ ܕܪܫ ܘܙܝܪ̈ܐ ܕܥܒܪ ܕܒܝܩܐ ܓܘ ܒܝܬ ܚܒܘܫܝܐ ܥܘܡܪܢ ܚܢ ܘܒܬ ܛܠܒܝ ܠܡܚܪܪܬܗ. ܫܘܠܛܢܐ ܕܒܝܪܗ ܠܣܗܡܐ ܙܘܕܐ ܕܫܒܝܠ̈ܐ ܐܣܝܐ ܓܘ ܐܣܠܡܐܒܕ ܘܕܚܫ̈ܐ ܘܦܠܚ̈ܐ ܕܐܡܝܢܘܬܐ ܕܦܪܠܡܢ ܦܝܫ ܠܗܘܢ ܡܘܬܒܐ ܬܚܘܬ ܙܗܝܪܘܬܐ ܘܒܠܒܫܬܐ ܕܪܩܘܒܠ ܕܫܓܘܫܝܐ. ܘܓܘ ܐܬܠܝܛܘܬܐ، ܚܘܠܡܐ ܕWallabies ܒܩܪܡܬܐ ܕܛܥܠܬܐ ܓܘܪܬܐ ܬܠܝܚ ܠܗ ܡܢ ܒܬܪ ܡܩܪܡܬܝܗܝ 27 ܒ13 ܩܐ ܣܩܘܛܠܢܕ ܓܘ ܡܘܪܝܦܝܠܕ. ܐܢܝ ܝܗܘܘ ܡܝܩܪ̈ܬܐ ܡܝܩܪ̈ܐ ܛܒ̈ܐ ܡܘܟܪ̈ܝܐ ܩܐ ܐܕܝܘܡ، ܦܝܫܐ ܝܗܘܘ ܡܘܪܝܙܐ ܘܡܘܩܪܒܐ ܒܝܕ ܢܝܢܘܣ ܥܡܢܘܐܝܠ.